ထိၣ်ဖးထံသိဖျိမုၢ်တယၢ် မုၢ်ကနုာ်ယဲပဒါဖးထဲဒိသးလၢ ပဖျိဆါပူအနုာ်ဖၢ ယမိၣ်ဆၢလီၤဖံးန့ၢ်ဘၣ်နသ့ၣ် ပမုၢ်နၢၤဃံလၤဒဲး ဖုထၢၣ်ပဆါဆါပူလၢအအိၣ်ထၢၣ်လၢခါထၢၣ်လၢစၢ်နၤန့ၣ် ဖုထၢၣ်ပဆါလဂၤ ကထၢၣ်ဆါဘၣ်လၢပမုၢ်နၢၤဃံလၤအကၠီ လၢစမုၢ်လၢ်သးဃုာ်အဖၢ လီထံးပထၢၣ်မုၢ်ခါ လၢချၢၣ်မုၢ်လၢထၢၣ်ဒံးဘၣ်နီၣ် အဝ့ၢ်မၤန့ၢ်ပထၢၣ်ကယိယိာ် စနီၣ်အဝ့ၢ်ယိာ်လၢဂီၤ ဂၤထဲဒဲးအဖျဲၣ်လၢအယံၤစၢဖးဒိၣ်နီၣ် ထီလၢ်လၢသ့ၣ်ခံတၢ် နၢဖီၣ်မ့ၢ်ဘှါစ့အနၢၤဆၣ်မုာ်မုာ် ဃုယိဖုယိလၢနီၣ် ယထးထးကနံၤဒၣ် နဆဲးကကၢကကျၢၤဒံးလီၤန့ၣ် အ့ၣ်မွဲ ပအိၣ်လၢအဖံးဒူဖုဂီၤ ပထၢလၢာ်န့ၢ်အယံၤတၢ် ပကန့ၢ်ဘၣ်ဆါခိၣ်လီၤအ့ၣ်ဧါ လ့လီၤဃၣ်ဒီးနၢယိဒၣ်ကလိာ်အီၤ တလါမုၢ်ခွါလီၤယီၤ အီၣ်ပှံအီၣ်သး ယုစဲးအတလါမုၢ်မုၢ်ဖုအမ့ၢ်ကစုကလၢဖုဒံး ဂီၤမး လၢမုၢ်မ့ၢ်ဖၢဒံးအခါ မွဲအမၤန့ၢ်ပထၢၣ်ကယိာ်ကသံၣ်အဂၢၢ် ထဲစဲးစိလၢ ခိၣ်လီၤခၢၣ်ထံးဒီး ဖီၣ်မ့ၢ်ဘှါ အဂုာ်အိၣ်လၢပထၢၣ်ဖံးလၢအဖျဲး ပထၢၣ်ဖံးအကၢသံၣ်နီၣ် ဖီၣ်န့ၢ်ဖျုးဖးထီၣ်ကဘီဂီၤ ဆဲးလၢယုဝ့ၢ် ထၢလၢစိလၢ ဖံးခူၣ်ဒံးအတၢ် ဖီထီၣ်လၢဝ့ၢ်ဒီး ထၢအထီလၢလၢဖံးခူၣ်ကစၢ် အဝ့ၢ်ကးအဖျုးနီၣ်လၢစၢအထဲလီၤ ဖီထးခၢၣ်ခၢၣ် ဆဲးလၢအသးလၢဖျုးလီၤနီၣ်တၢ် ထဲစဲးလၢဝ့ၢ်ဒၣ်လီၤ. ဖုထၢၣ်နီၣ်ဘိ လၢစယဲယဲကစီၣ်အိၣ် ယိထးအပထၢၣ်ကထုးနီၣ်ဂီၤ ဂၤထဲလၢအတလါမုၢ်မုၢ်ဖုအီၤ သးအုးအစသးအုးရ့ရ့ဖုဒံး အဝ့ၢ်ထၢၣ်ဘၣ်အသးလၢပထၢၣ်ဖီ ဘှါဂီၤဂီၤဖုသံၣ် လၢယံာ်ခွဲးယိာ်နီၣ်အံၤ အစၢ်မးနီၣ် ဂၤထဲလၢယံာ်ဝဲခီလၢအဝ့ၢ်ဂၤထဲထီ လၢခါကဘျၢနီၣ်ယိာ်ဝ့ၢ် ထၢၣ်ပှၤမုၢ်ခွါသ့ၣ်ဧၢ, အဝ့ၢ်ဂၤထဲထီအခါနီၣ် လၢဘိၣ်စကခဲလၢယိာ်လီၤဘိ ထီမွဲအဝ့ၢ်ထီလၢစၢထံးခၢၣ်ထံးမး ဒၣ်ဖျုးလၢဆဲးအသး လၢစၢထံးလီၤနီၣ်လီၤ. အမနံၣ်ဖုလၢအဂၤထဲအဂုာ်န့ၢ်ထးနီၣ်စ့ၣ် အီၤလၢအယံာ်ဃံလၤစၢထံးဖၢနီၣ်လၢအံၤ အခါနီၣ် ဖီမ့ၢ်ဘှါဖုနီၣ် ဒၣ်ဃီလိာ်သးလၢအတဝၢဖုသံၣ် အမိၢ်အဖါသံၣ် လၢအဂဲၤလီၤဃၣ်ထဲအဝ့ၢ်ယီၤ တၢ်အဝ့ၢ်ထဲထီန့ၣ် လၢပၢ်အသွံၣ်အယၤလၢမ့ၢ်ဃၢ် ပဆါသံၣ်လၢဖးအကျါယိာ်လီၤ. အ့ၣ်မွဲဖုထၢၣ်ပဆါနီၣ်ဘိ အသးကဘၣ်ထဲဃ့ပသ့ၣ်လၢ လၢခါထၢၣ် လၢယသးဝ့ၢ်အါမး ဖုထၢၣ်ယီၤ ဘၣ်ထိၣ်မၤသံသးနီၣ်လီၤ. ထၢၣ်ပှၤထံသိဖျိမုၢ်သ့ၣ်ဧၢ, ယအဲၣ်ဒိးအနၢၤလီၤဖံးန့ၢ်ဘၣ်နသ့ၣ် ပဖျိဆါဖုအခိၣ်တၢၢ်မွဲဝ့ၢ် ပမုၢ်နၢၤဃံလၤဒဲး ဖုထၢၣ်ပဆါဆါဖုယိာ်နီၣ်မုၢ်ဒၣ်ထၢယိာ်န့ၣ်.